ໄອ້ສັດ, ພວກມຶງຮູ້ບໍ່? ປາຍສົງຄາມໂລກຄັ້ງທີ 2 ປີ 1945 ທ້ອງຟ້າເໜືອຟລໍຣິດາກຳລັງຈະກາຍເປັນສາກຂອງໜຶ່ງໃນປິດສະໜາທີ່ລຶກລັບທີ່ສຸດໃນປະຫວັດຕິສາດການບິນ. ຝູງບິນຝຶກທີ 19 ຂອງກອງທັບເຮືອສະຫະລັດ ອອກບິນດ້ວຍເຄື່ອງຖິ້ມລະເບີດ TBM Avenger ທັງຫ້າລຳ ພ້ອມນັກບິນ 14 ນາຍ ຈາກຖານທັບຟອດລອເດີເດວ. ແລ້ວພວກມຶງຮູ້ບໍ່ວ່າຫຼັງຈາກນັ້ນບໍ່ກີ່ຊົ່ວໂມງຫຼັງຂຶ້ນບິນ, ເຂັມທິດທຸກລຳເລີ່ມທຳງານຜິດປົກກະຕິ. ໄອ້ສັດ, ສຽງວິທະຍຸແມ່ງລາຍງານຢ່າງສັບສົນວ່າ ເຂັມທິດຂອງໝູ່ເຮົາຫັງ, ເຮົາອາດຊິຢູ່ເໜືອບາຮາມາສ. ແລະທີ່ແຮງຊວຍທີ່ສຸດຄື ເມກດຳ ແລະ ໝອກໜາເລີ່ມກືນພວກແມ່ງທີ່ຂັບເຄື່ອງບິນເຂົາເຂົ້າໄປ, ຈົນສຽງສື່ສານທັງໝົດຂາດຫາຍ ແລະ ເຣດາບໍ່ພົບສັນຍານພວກແມ່ງອີກເລີຍ. ກອງທັບເຮືອສົ່ງເຄື່ອງບິນກູ້ໄພ PBM Mariner ອອກຄົ້ນຫາ, ແຕ່ບໍ່ນານເຄື່ອງນັ້ນກໍແຮງຊວຍຫາຍໄປອີກເຊັ່ນກັນ. ບໍ່ມີຊາກເຄື່ອງບິນ, ບໍ່ມີຮ່ອງລອຍນ້ຳມັນ, ບໍ່ມີຜູ້ລອດຊີວິດ. ລາວກັບວ່າພວກແມ່ງຖືກກືນຫາຍໄປໃນທະເລເລິກ. ເຫດການທັງໝົດເກີດຂຶ້ນໃນພື້ນທີ່ທີ່ຕໍ່ມາຮູ້ຈັກກັນໃນຊື່ເບີມິວດາໄຕຣແອງເກິລ. ບາງຄົນເຊື່ອວ່າເກີດຈາກສະໜາມແມ່ເຫຼັກໂລກຜິດປົກກະຕິ, ບາງຄົນວ່າເປັນປະຕູສູ່ອີກມິຕິໜຶ່ງ. ຈົນເຖິງມື້ນີ້ບໍ່ມີຜູ້ໃດພົບຊາກຂອງພວກນັ້ນອີກເລີຍ ແລະ ໄຟລ 19 ກໍຍັງຄົງເປັນຕຳນານແຫ່ງທ້ອງຟ້າທີ່ບໍ່ມີວັນຄລີ້ຄາຍ.